ཡ་ཇུ། ཏེ་ནེ་ད་ལྷན་རྒྱས་ཚང་མ་ཁམས་བཟང་ཡོད་པའི་རེ་བ་ཡོད། ཏེ་ནེ་ད་ང་ཏང་ཡང་འོ་ད་སྔོན་གཙོ་བོ་ཏེ་ནེ་སྐྱབས་འགྲོ་འོ་ཏེ་གོ་མ་མཛད་ན། ཏེ་ནེ་ད་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་བར་དུ། ཏེ་ནེ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་དཔའ་བོ་མཁའ་འགྲོ་ཆོས་སྐྱོང་གི་སྲུང་མ་རྣམས་ལ། འོ་བདག་དང་ཏེ་ནེ་མཐའ་ཡས་པའི་སེམས་ཅན་ཐམས་ཅད། འོ་ངས་འོ་ཐམས་ཅད་དེ་ཏེ་ནེ་ངེད་ཅག་སྐྱབས་བཅོལ་ལ། འོ་ཏེ་སོང་པ་སང་ཏེ་ནེ་ངེད་ཅག་ཏེ་ནེ་ང་ཞ་འོ་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཚུག་པ་ཏེ་ནེ་སྐྱབས་པ་མཛོད་ཅིག་བསམ་སྟེ། འོ་ད་ཏེ་ཟུག་གི་སྐྱབས་འགྲོ་ཞིག་གོ་མ་མཛད། ཏེ་ནེ་ཏེའི་སྟེང་ནེ་ད་སེམས་བསྐྱེད། འོ་ཏེ་ནེ་སེམས་ཅན་ཐམས་ཅད་ཀྱི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཏེ་ནེ་ངས་དེ་རིང་འོ་རྗེ་བཙུན་མི་ལ་རས་པའི་རྣམ་ཐར་འདི་ཉན་ན་བསམ་སྟེ་འོ་ད་ཏེ་ཟུག་གི་བྱང་ཆུབ་མཆོག་ཏུ་སེམས་བསྐྱེད་པ་མཛད། འོ་ཏེ་ནེ་ད་བྱང་ཆུབ་སྨོན་རུམ་ནས། གང་ལ་སྙན་པ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། འོ་རྗེ་བཙུན་མི་ལ་རས་པ་ཏེ་ནེ་འོ་ཉེ་རང་ནང་བཞིན་ཏེ་ནེ་ང་ཞ་ཡང་ཏེ་ནེ་ཁྱེད་རང་ལྟ་བུར་ཅིག་འོ་ཆ་ཐུབ་ཅེས་སི་ཏེ་ནེ་བྱིན་གྱིས་བརླབ་པར་མཛད་དུ་གསོལ་བསམ་སྟེ་འོ་ཏེ་ཟུག་གི་གསོལ་བ་སྨོན་ལམ་བཏབ་པ་མཛད། ཡ་ཇུ། ཏེ་ནེ་ད་མདང་ཏེ་མདོར་བསྡུས་ཤིག་ཞུས་ན། ཏེ་ད་མདང་བླ་མ་མར་པས་ཏེ་ནེ་བཀྲ་ཤིས་སི་མགུར་གསུངས་ཚར་ཏེ་སྟིང་ནེ་ཏེ་ནེ་ད་བླ་མ་རྔོག་པ་ཁོང་འབུལ་བ་རྣམས་ཕུལ་ཀྱག། འབུལ་བ་ཕུལ་ཟ་ད་ཁོང་ད་ང་རང་ཏེ་ནེ་གི་ར་མ་གང་ཆགས་ཤིག་ཡོད། ཏེ་མ་ནེ་ད་ཡོངས་སུ་རྫོགས་པ་ང་ཡོད་ཚད་པོ་ཏེ་ཉེ་རང་ཕུལ་ཏེ་ཡོད། ཏེ་སོང་པ་སང་ད་ཉེ་རང་དབང་དང་གདམས་ངག་ཟབ་མོ་ཅི་ཞིག་ཡོད་ན་ཡང་ང་སལ་ལ་མཛད། ཏེ་ནེ་དམིགས་བསལ་དུ་ང་ཤོག་རིལ་ལི་གདམས་ངག་སྙན་གྱི་ཤོག་རིལ་ཟེར་ཁན་ཏེ་གདམས་ངག་ཏེ་ང་ག་ནེ་མི་སལ་ལ་མཛད་ཞུས་ཀྱག། ཏེ་ནེ་ཏེ་ཞུ་ཅིག་ང་བླ་མ་མར་པས་འོ་ད་ངའི་དབང་དང་གདམས་ངག་ཟབ་མོ་འོ་ཅི་དང་ནི་ད་འོ་རྡོ་རྗེ་ཐེག་པའི་ཉེ་ལམ་ཏེ་ནེ་བསྐལ་པ་གྲངས་མེད་བར་དུ་ཏེ་ནེ་ཚོགས་བསོད་ནམས་བསགས་ཏེ་ད་མི་དགོས་ས། ཏེ་ནེ་ཚེ་གཅིག་ལུས་གཅིག་ལ་ཏེ་ནེ་སངས་རྒྱས་ཤེས་སི་གདམས་ངག་ཡིན་ནོག། ཏེ་ནེ་དམིགས་བསལ་ལས་ད་ཤོག་རིལ་ལི་གདམས་ངག་འོ་ཏེ་ནེ་བླ་མ་མཁའ་འགྲོའི་བཀའ་རྒྱ་དམ་པོ་ཡོད་པ་སང་། ཏེ་ནེ་ཁྱོད་རང་ད་ཡིད་འབུལ་བ་ཙམ་གྱིས་མི་ཡོང་། ཁྱོད་རང་ད་ར་མ་གང་ཆགས་ཅིག་བོར་ཏེ་ཡོད་ཟེར་ཁན་ཏེ་ཡང་ཁྱོད་རང་ཕུལ་དགོས་ཟིན། འོ་ཏེ་ཡང་ཁྱོད་རང་མ་ཕུལ་ན་ཏེ་ནེ་ང་ནི་འོ་ཏེ་ཤོག་རིལ་གདམས་ངག་ཏེ་མ་ནེ་འོ་མི་ཐོབ། འོ་ཏེ་ཁྱོད་ཕུལ་ཐུབ་ན་ཏེ་ནེ་ཤོག་རིལ་གདམས་ངག་ཏེ་ད་ནི་གསུངས་ཀྱག། ཏེ་ནེ་ད་བླ་མ་རྔོག་པས་བླ་མ་མར་པ་ཞུས་ཀྱག། འོ་ན་ད་ཏེ་ར་མ་གང་ཆགས་ཏེ་ཕུལ་ན་ཉེ་རང་ཏན་ཏན་ལ་ཏེ་ནེ་ཤོག་རིལ་གདམས་ངག་ཏེ་སལ་ལེ་ན་ཞུས་ཏེ་ཡ་ཞུས་ཀྱག། འོ་ད་ཁྱོད་རང་སོང་སྟེ་ཏེ་ནེ་ཁྱོད་རི་ཁུར་ཏེ་ཁྱོང་ན། ཁྱོད་རི་ཁུར་ཏེ་ཁྱོང་སྟེ་ཏེ་ནེ་ཁྱོད་རི་ཕུལ་ན་ཏེ་ནེ་ངས་ཁྱོད་རང་འོ་ཏེ་ཤོག་རིལ་གདམས་ངག་པོ་ད་ནི་གསུངས་ཀྱག། ཏེ་ནེ་ད་བླ་མ་རྔོག་པ་ཁོང་རང་སྐྱོད་དེ་ཁོང་རང་རྒྱབ་པ་ར་མ་གང་ཆགས་ཏེ་བསྣམས་ཏེ་ཏེ་བླ་མ་ཕུལ་བ་སང་ཏེ་ནེ་བླ་མ་མ་ནེ་ཐུགས་ཤིན་ཏུ་ཐད་དེ་ཐུགས་ཤིན་ཏུ་དགྱེས་ཏེ་འོ་གསང་སྔགས་ཀྱི་སློབ་མ་ཟེར་ཁན་པོ་ད་ཁྱོད་ནང་བཞིན་ཅིག་དགོས་ས་ནོག་གསུངས་ཏེ་མ་ཐད་པོ་མཛད་ཁན་ཅིག་ད། ཏེ་ནེ་མ་ནེ་ང་རང་ང་ཙོགས་ཤིག་ཡིན་ན་ར་མ་གང་ཆགས་ཤིག་ད་མ་ནེ་དགོས་ཤེས་ཤིག་མེད། ཡིན་ན་ཡང་ད་ཁྱོད་རང་ཨི་ཟུག་ཅོ་བཅུག་ཅེས་པོ་ནི་ཅི་ཡིན་ཟེར་ན་ཆོས་སི་ཆེ་བ་སྟོན་ཅེས་སི་ཕི་ཡ་ཡིན་གསུངས་ཀྱག། ཆོས་པོ་གང་ལྟར་རྩ་ཆེན་མོ་མཐོང་ཅེས་སི་ཕི་ཡ་ཡིན་གསུངས་ཀྱག། ཏེ་ཏེ་ཟུག་གསུངས་ཏེ་གང་ལྟར་དབང་དང་གདམས་ངག་འོ་སལ་ཅེས་སི་ཞལ་བཞེས་མཛད་དེ་ཏེ་ནེ་སྟིང་ནེ་སལ་ལང་སལ་ཁན་ཅིག་འདུག། ཏེ་ནེ་ད་ཏེ་ཀ་ཚོགས་འཁོར་ཅིག་བསྐོར་ལ་མཛད། ཚོགས་འཁོར་ཅིག་གང་ གང་ལྟར་ཕུལ་ལ་མཛད་མཁན་ཅིག་འདུག། དེ་ནི་དེ་ཟེར་ནས་ད་བླ་མ་མར་པ་དེ་ནི་བླ་མ་རྔོག་པ་ད་གྲྭ་པ་མང་པོ་ནང་མི་ཚང་མ་འཛོམས་ཏེ་ཡོད་ཚུག་ཚོགས་གྲལ་ལ། དེ་ནི་རྗེ་བཙུན་མི་ལའང་དེ་ཚོགས་གྲལ་ལ་ཡོད་ཚུག། དེ་ནི་ད་དེ་ཟེར་ནས་ད་བླ་མ་མར་པའི་སྐུ་མདུན་ལ་ད་སེང་ལྡེང་གི་བེར་ཁ་ཞིག་ཡོད་ཚུག། ཚེར་མང་ཡོད་མཁན་ནི་བེར་ཁ་ཞིག། འོ་ད་དེ་བོ་དེ་ནི་དེ་ཀ་མདུན་ལ་བོར་ཏེ་འོ་བླ་མ་རྔོག་པ་ཁྱོད་རང་དེ་ནི་ཨི་མི་ངན་དེ་ནི་ཐོས་པ་དགའ་ཟེར་མཁན་ཁོ་བ་དེ་ནི་དབང་དང་གདམས་ངག་བསྐུར་དགོས་ཤེས་ཟེར་དེ་ནི་ཁྱོད་རང་རྒྱུ་མཚན་ཅི་ཡིན་གསུངས་ཏེ་མ་ནི་ཐུགས་ཁྲོས་ཏེ་དེ་ཟུག་གསུངས་ཏེ་ད། དེ་ནི་བླ་མ་རྔོག་པ་མ་ནི་འཇིགས་ཏེ་འོ་ཕྱག་བསྐོར་ནས་བླ་མ་རིན་པོ་ཆེ་ད་ང་ནི་བླ་མ་ཉེ་རང་ངི་དེ་ནི་འོ་དབང་དང་གདམས་ངག་སྟོན་མཛད་དེ་དེ་ནི་ནཱ་རོ་རྒྱན་དྲུག་དང་ཐུགས་དམ་པདྨ་རཱ་ག་དེ་ག་ནང་བཞིན་ད་ཡི་གེ་ཀུན་གསལ་ཏེ་འདུག། དེ་སོང་བ་སང་ངས་ནི་བླ་མ་ཉེ་རང་ངི་བཀའ་སྒྲུབ་སྟེ་ཡིན་མ་གཏོགས་ང་རང་ནི་ཅང་ང་ཟུག་ནོར་འཁྲུལ་ཅང་མེད། ཇུ་ཇུ་ཐུགས་ཁྲོས་སྐྱོད་དང་མ་མཛད་ཕྱག་འཚལ་ཟེར་ཏེ་དེ་ནི་ཕྱག་ཕུལ་ལ་མཛད་མཁན་ཅིག་དང་། དེ་ནི་བླ་མ་མར་པས་རྗེ་བཙུན་མི་ལ་ཕྱག་མཛུབ་བསྟན་ཏེ། ཁྱོད་དེ་སུས་བཏང་གསུངས་ཀྱག། དེ་ནི་རྗེ་བཙུན་མི་ལ་རས་པ་ཁོང་མ་ནི་འཇིགས་ཏེ་མ་ནི་སྐད་ཡང་ཐོན་ན་མེད་ཅེས་འདུག་པ། དེ་ནི་ད་རིན་ད་རིན་ཞེས་ཞུས་ཀྱག། ད་ང་ནི་འོ་དེ་ཡུམ་མི་སལ་ཞུས་ཀྱག། དེ་ཞུ་བ་ཅིག་དེ་ནི་མ་ནི་བླ་མ་མར་པ་ཡུམ་མ་ད་ཅི་བེར་ཁ་དེ་ཁུར་ཏེ་གདུང་ཅི་ཟེར་ཕེབས་ཏེ་བཞེངས་ཏེ་སྐད་མཁན་ཅིག་དང་། ད་ཡུམ་སྔན་ལ་ད་དེ་དེ་རིང་ཕོག་ཅེས་སི་ཉེན་ཁ་ཡོད་ཀྱག་བསམ་སྟེ་སྔན་ལ་དེ་ནི་ཐག་རིང་པོ་ཙོགས་སྒོར་ས་ཙོགས་ཤིག་སྔན་ལ་ད་དེ་ཅིག་དང་། དེ་ནི་རྗེ་བཙུན་མར་པ་ལོ་ཙཱ་ཁོང་བཞེངས་ཅིག་དེ་ནི་ཡུམ་ཤོར་ཏེ་སྐྱོད། མཆོད་ཁང་ན་མགོ་བཅུག་སྟེ་དེ་ནི་མ་ཐོན་མཁན་ཅིག་དང་། འོ་དེ་ནི་ད་མ་ཐོན། དེ་ནི་བླ་མ་མར་པ་ཡང་ལོག་སྟེ་སྐྱོད་དེ། ཁོང་རང་བཞུགས་གདན་ལ་ཁ་བཞུགས་ཏེ་དེ་ནི་ད་རྔོག་སྟོན་ཆོས་རྗེ་ཁྱོད་རང་ལས་མ་བཅོལ་ག་ནི་ལས་ཤིག་བཅོས་ཏེ་ད་དག་ས་ནཱ་རོ་སྐུ་རྒྱན་དང་དེ་ནི་ཐུགས་དམ་པདྨ་རཱ་ག་དེ་འོ་དག་ས་རང་དེ་ནི་ལོག་སྟེ་ཁྱོང་སོང་ཟེར་ཏེ། འོ་དེ་ནི་ཁོང་རང་དབུ་བཏོན་ཏེ་ཐུགས་དམ་བཞུགས་མཛད་མཁན་ཅིག་དང་། དེ་ནི་ད་བླ་མ་རྔོག་པ་ཕྱག་ཕུལ་ཏེ་དེ་ནི་ཐུགས་དམ་དེ་འོ་ལེན་ན་སྐྱོད་ལ་བཙུགས། དེ་ནི་རྗེ་བཙུན་མི་ལ་རས་པ་ཁོང་ནི་ཕི་ལོག་ཤིག་ཡང་ངུ་ཡིན་ཅེས་བཞུགས་ཏེ་ཡོད་པ་སང་། འོ་དེ་ནི་བླ་མ་རྔོག་པ་ད་སྐྱོད་དེ་མཐོང་བ་ཅིག་དེ་ནི་ང་མཉམ་པོ་ཁྲིད་དེ་མཛད་ཞུས་ཀྱག། ད་ངས་དག་ས་ཁྱོད་རང་ཁྲིད་དེ་བྱས་ན་དེ་ནི་བླ་མ་འོ་ཐུགས་ཁྲོས་ཏེ་དེ་ནི་བཀའ་བཀྱོན་དག་ས་རྫོགས་དེ་ནི་བཀའ་བཀྱོན་ཕོག་ཅེས་ཤིག་མ་ནི་ང་དང་ཅང་ཕན་ཆད་ཅིག་མེད་དེ་ནག་དེ་སོང་པ་སང་། ད་ཁྱོད་རང་མ་འོངས་པ་བླ་མའི་རྗེས་སུ་མ་འཛིན་ན་དེ་ནི་ངས་ཕན་ཅི་ཐོགས་ཐོགས་ཤིག་ངས་བཅོ་ཡིན་གསུངས་ཀྱག། དེ་ནི་ད་རྗེ་བཙུན་མི་ལ་རས་པས་ད་ང་ནི་མ་ནི་སྡིག་སྒྲིབ་ཆེན་མོ་ཡིན་པ་ཙམ་མ་ཡིན་པ་དེ་ནི་ཉེ་ཞ་བླ་མ་དང་དེ་ནི་ཡུམ་མོ་ལ་ཡང་མ་འོ་བརྒྱལ་ཆེན་མོ་ངས་བྱས་ཏེ་དེ་ནི་མ་འོ་བརྒྱལ་ཆེན་མོ་མཐོང་འདུག། དེ་སོང་པ་སང་ད་ད་ལ་ནི་མ་ནི་ཆོས་ཐོབ་ཅེས་སི་དེ་ནི་སྐལ་བ་ཞིག་མེད་ཅེས་འདུག། དེ་སོང་པ་སང་ད། ཆོས་མེད་པའི་དེ་ནི་མི་ལུས་སྡིག་ཅན་པོ་ཁོ་སུན་ཏེ་དེ་ཅི་བྱོན། དེ་སོང་པ་སང་ད་ང་དག་ས་རང་རང་མེད་བཅོས་དེ་ནི་ཅི་སྐྱེ་བ་ཕྱི་མ་འོ་ཆོས་ཐོབ་ཅེས་དེ་ནི་མི་ལུས་ཤིག་ཐོབ་ཅེས་བླ་མ་ཉེ་རང་ཐུགས་རྗེ་མཛད་ཟེར་དེ་ནི་མ་ནི་ལྕེབ་གྲབས་མཛད་མཁན་ཅིག་འདུག། དེ་ནི་ལྕེབ་གྲབས་མཛད་ཅིག་དེ་ནི་ཁོང་ལྕེབ་མ་བཅུག་ག་བཟུང་མཁན་ཅིག་བླ་མ་རྔོག་པས། དེ་ནི་བླ་མ་རྔོག་པས་བཟུང་སྟེ་བླ་མ་རྔོག་པ་ཁོང་རང་མིག་ཆུ་ཤོར། ད་མཐུ་ཆེན་ཁྱོད་རང་དེ་ཟུག་མ་བཅོ། དེ་ནི་རང་མེད་བཅོ་ཅེས་པོ་དེ་ནི་གསང་སྔགས་ཀྱི་ལུགས་ལ་ནི་དེ་ནི་ལྷ་བསད་པའི་ཉེས་པ་ཡོད་ཀྱག། ཅི་ཟེར་ན་རང་ཡང་དེ་ནི་ཕུང་ཁམས་སྐྱེ་མཆེད་ཐམས་ཅད་པོ་ལྷ་ཡིན་ནོག། དེ་སོང་པ་སང་རང་ཡང་ཕུང་ཁམས་དུས་མ་ཡིན་པ་དེ་ནི་ང་དང་ཚེ་འཕོ་དེ་ཟུག་རང་མེད་བཅོ་ན་དེ་ནི་ལྷ་བསད་པའི་ཉེས་པ་ཡོད་ཀྱག། དེ་ནི་སྤྱིར་བཏང་ནི་རྡོ་ཙོགས་ཤིག་ཡིན་ན་རྡོ་རུག་ཙོགས་ཤིག་ཡིན་ན་དེ་ནི་རང་མེད་བཅོ་ཅེས་སང་དེ་ནི་སྡིག་པ་ཆེ་ཞིག་མ་ནི་མེད་ཀྱག། དེ་སོང་པ་སང་ཁྱོད་རང་དེ་ཚོ་རང་མེད་བཅོ་ཅེས་བསམ་ན་དེ་མ་ནི་མ་བཏང་གསུངས་ཏེ་དེ་ནི་བསླབ་བྱ་མཛད་མཁན་ཅིག་འདུག། དེ་ནི་ད་རུང་ཁྱོད་རང་བླ་མ་མར་པའི་ཆོས་ནང་སྲིད་པའང་ཡིན་ནོག། གལ་ཏེ་ཁྱོད་རང་དེ་ཆོས་བླ་མ་མར་པའི་ཆོས་མ་སལ་ན་དེ་ནི་བླ་མ་གཞན་མ་ཞིག་ས་ནས་ཆོས་ཐོབ་ཅེས་སི་དུས་ཤིག་ཏན་ཏན་ལ་ཡོང་ང་ནོག། དེ་སོང་པ་སང་ཁྱོད་རང་དེ་ཚོ་གི་སེམས་ཚེར་མ་བཅུག་གསུངས་ཏེ་སེམས་གསོ་མཛད་མཁན་ཅིག། དེ་ནི་གྲྭ་པ་གཞན་མ་འོང་ནའང་ད་སེམས་གསོ་ཁ་ཅིག་གིས་སེམས་གསོ་བཅོས་ཏེ་ཁ་ཅིག་གིས་ད་བླ་མ་མར་པ་སྐུ་མདུན་ལ་སོང་སྟེ་ཅིག་ཞུ་བ་ཞིག་ཕུལ་ཅེས་ཐོབ་ཅེས་འདུག་ཨ་ལྟ་ཅིག་ད་དེ་ཚོ་ཅིག། འོ་ད་ཟེར་ནས་དེ་ནི་རྗེ་བཙུན་མི་ལ་རས་པས་ཁོང་གི་ཐུགས་ལ་དེ་ནི་ངའི་སྙིང་པོ་དེ་ནི་ལྕགས་ཀྱི་བཅོས་ཏེ་ཡིན་མཁན་མ་ནི་དེ་མ་ནི་ན་མ་ནི་སྙིང་གས་ཏེ་ཤི་ཆ་ཅེས་འདུག་པ། ཨི་ཟུག་སྡུག་བསྔལ་མཐོང་བཟོ་ལྟ་ན་མ་ནི་སྙིང་གས་ཏེ་ཤི་ཆ་ཅེས་འདུག་པ་ བསམ་མཁན་ཙོགས་བསམ་མ་ནེ་ངུ་ཡིན་ཅིག་བཞུགས་མཁན་ཅིག་འདུག། དེ་ནེ་ད་དེ་ཚོ་གི་རྣམ་ཐར་གསུང་ང་ཅིག་དེ་ནེ་དེ་ཟ་ནེ་ད་ཆོས་ཉན་མཁན་ནི་མི་ཚང་མ་མིག་ཆུ་དྲག་པོ་བཏོན་ནེ་ཅིག། དེ་ནེ་ཁ་ཅིག་ནི་མ་ནེ་སྐྱོ་ཤས་དང་ངེས་འབྱུང་ཧྲན་ཏེ་སྐྱེས་ཏེ་མ་ནེ་ཁ་ཅིག་བེ་ཧོཤ་ཆ་མཁན་རྒྱལ་ཆ་མཁན་དེ་ཚོའང་མང་པོ་ཡོད་མཁན་ཅིག་འདུག། ད་འི་ཚུགས་པ། དེ་ནེ་ཁོང་གི་མཛད་པ་འཕྲིན་ལས་ནང་ནེ་སྡིག་སྒྲིབ་སྡུག་བསྔལ་ཡིད་ཆེས་ཀྱི་སྒོ་ནས་སྡིག་སྒྲིབ་སྦྱང་བའི་མཛད་པ་ཟེར་མཁན་མཛད་པ་ལྔ་པ་དེ་གསུངས་ཏེ་ནོག་ཡ། ད་དེ་རིང་དེ་ནེ་མཛད་པ་དྲུག་པ་དབང་དང་གདམས་ངག་ཐོབ་པའི་མཛད་པ་དེ་ཞུ་ཅེས་ཟེར། དེ་གསུངས་པ་སང་ད་ཡང་རས་ཆུང་པའི་ཞུས་ཀྱག་རྗེ་བཙུན་མི་ལ་རས་པ། དེ་ནེ་རྗེ་བཙུན་བླ་མ་རིན་པོ་ཆེ་དེ་ནེ་ཉེ་རང་ད་བླ་མ་མར་པའི་རྗེས་སུ་འཛིན་པའི་རྐྱེན་ག་ཟུག་ཞིག་ཕྲད་ཞུས་ཀྱག། དེ་ནེ་རྗེ་བཙུན་མི་ལ་རས་པས་ཡང་རྣམ་ཐར་གསུང་བ་མཛད་ཀྱག། དེ་ནེ་ད་དེ་ཟ་ནེ་ད་གྲྭ་པ་ཀུན་ཁ་ཅིག་ཡར་སོང་མར་སོང་ད་དེ་ཚོ་ཅིག་འདུག་ཟེར་དེ་ཙ་ཡིག་ཞིག་སྟིང་ནེ་དེ་ནེ་བླ་མ་མར་པ་ད་ཅི་ཁོང་རང་དབུ་བཏུམས་ཏེ་ཐུགས་དམ་ལ་བཞུགས་ཟེར་ཀྱག་པ། དེ་ཐུགས་དམ་ནེ་བཞེངས་ཏེ་དེ་ནེ་མ་ནེ་ད་ཅི་ཙོགས་ཐུགས་ཁྲོ་ཡང་ཐུགས་ཁྲོ་མེད་མཁན་ཐུགས་ཞི་བ་དེ་ཙོགས་ཤིག་སོང་འདུག་ཙོགས། དེ་ནེ་ད་ཁོང་ཡང་འོ་ད་བདག་མེད་མ་སྐད་གཏོང་གསུངས་ཀྱག། དེ་ནེ་བདག་མེད་མ་འབོད་ད་སོང་སྟེ་ཁོང་ཕེབས་པ་ཅིག་དེ་ནེ་ད་རྔོག་ཆོས་སྐུ་རྡོ་རྗེ་དང་དེ་ནེ་གྲྭ་པ་ཀུན་ག་སོང་གསུངས་ཀྱག། དེ་ནེ་ཡུམ་མི་ཞུས་ཀྱག། འོ་བླ་མ་རྔོག་པ་ཁོང་ནི་དེ་ནེ་བླ་མ་ཉེ་རང་ནཱ་རོ་རྒྱན་དྲུག་དང་ཐུགས་དམ་པདྨ་རཱ་ག་དག་ས་རང་ཁྱོང་དེ་ཤོག། དག་ས་རང་འཁུར་ཏེ་ཤོག་གསུངས་པ་སང་འོ་དེ་ལེན་ན་སྐྱོད་ཅེས་ཅོ་རུག་ཕི་རོག་དེ་འདུག། དེ་ནེ་ད་དེ་ཟ་ནེ་ད་མཐུ་ཆེན་ཁོ་འོ་ཟུག་དེ་ནེ་ངུ་ཡིན་ཅིག་ག་བླ་མ་རྔོག་པ་ཞུ་བ་ཟུག་ཟུག་ཕུལ་ཏོག་ཟེར་ད་རྒྱས་པ་ཞུས་ཁན་ནི་ཅིག་འདུག། དེ་ནེ་བླ་མ་མར་པའང་མིག་ནེ་མིག་ཆུ་ཤོར་ཡིན་ཅིག། ད་གསང་སྔགས་ཀྱི་སློབ་མ་ཟེར་ཁན་དེ་ད་འུ་ཟུག་ཞིག་དགོས་སམ་དགོས་སམ་ནོག། དགོས་ཁན་ནང་བཞིན་འོ་བྱུང་ཡང་བྱུང་འདུག་གསུངས་ཏེ། ད་ངའི་སློབ་མ་འོ་སྙིང་རྗེ་ད་ཁོང་སྐད་གཏོང་འབོད་དེ་ཁྱོང་གསུངས་ཀྱག། དེ་ནེ་གྲྭ་པ་ཞིག་བླ་མ་རྔོག་པ་ཕི་ལོག་དེ་བཞུགས་ཏེ་འུ་ཟུག་དེ་ཁོང་གདན་འདྲེན་ཞུ་བ་སྐྱོད་ཁན་ནི་ཅིག་འདུག། དེ་ནེ་ད་བླ་མ་གྲྭ་པ་དེ་ཞིག་ཞུས་ཀྱག། བླ་མ་རྔོག་པ་ད་བླ་མ་ཐུགས་ཞི་བའི་ཞི་བ་མཛད་དེ་དེ་ནེ་འོ་ང་ཉེ་ཞ་ཚང་མ་གདན་འདྲེན་ཞུ་བ་འོ་བཏང་ཟེར་དེ་གསུངས་པ་སང་ད་ནང་ཁོ་ཕེབས་པ་མཛད་ཞུས་ཀྱག། དེ་ནེ་ད་སྐྱོད་ཅེས་ཅོ་ཅིག་དེ་ནེ་རྗེ་བཙུན་མི་ལ་རས་པས་གསུངས་ཀྱག། ད་ཉེ་ཞ་མ་ནེ་ལས་འཕྲོ་ཅན་ལས་དང་སྐལ་བ་ལྡན་མཁན་ཉེ་ཞ་ནི་མ་ནེ་དགའ་བ་ལ་སྐྱིད་པ་ལ་ད་ང་ཙོགས་ལས་ངན་པ་ང་དེ་ནེ་བླ་མ་ཐུགས་ཞི་བ་ཞིག་སོང་སྟེ་ཡོད་ནའང་ཁོང་སྐུ་མདུན་ལ་དེ་ནེ་ཆ་ཅེས་སི་སྐལ་བ་ཞིག་མེད་ཀྱག། གལ་ཏེ་སྐལ་དུ་ཁོང་སྐུ་མདུན་ལ་ཆ་ནའང་དེ་ནེ་བཀའ་བཀྱོན་ཅིག་དང་ཕྱག་འབེབས་ཤིག་མ་ནེ་འོ་ཐོབ་ཅེས་མེད་ཀྱག་ཆོས་ཟེར་ཁན་ནི་འོ་དེ་གསུངས་པ་སང་འོ་ད་ང་ནི་མི་ཆ་ཟེར་ཅེས་དེ་ནེ་ངུ་ཡིན་ཅེས་ཞུ་ཁན་ཡིན་ཅེས་ད་རྗེ་བཙུན་མི་ལ་རས་པ། དེ་ནེ་ཡང་བླ་མ་རྔོག་པ་དེ་ནེ་ཁ་བཞུགས་ཏེ་དེ་ནེ་གྲྭ་པ་ད་ཅི་འོ་དེ་ནེ་ད་ཅི་འབོད་ད་ཡོང་ཁན་ནི་དེ་གྲྭ་པ་བོ་བླ་མ་རྔོག་པས་ད་ཉེ་རང་བླ་མ་མར་པའི་སྐུ་མདུན་ལ་སོང་སྟེ་དེ་ནེ་ད་ཐུགས་རྗེ་ནེ་འོ་ཟུག་འོ་ཟུག་ཟེར་འདུག་འོ་ཟུག་འོ་ཟུག་ཟེར་ཅེས་ཁོ་མ་སེམས་སྡུག་ཅོ་རུག་ཟེར་ཏེ་དེ་འོ་ཞུས། དེ་ནེ་ཁོང་མཐུ་ཆེན་ཁོ་སྐུ་མདུན་ལ་ཆ་ན་འགྲིག་ཅེས་འདུག་མི་རུག་ཅིག་ལྟས་ཏེ་ཤོག་གསུངས་ཀྱག། ད་དེ་ཚུགས་པ་ང་ཡི་ཁ་ཁོ་མཉམ་པོ་མ་བསྡད་ན་ཡང་ཁོའི་རང་མེད་ཅོ་ཅེས་སི་ཉེན་ཁ་འདུག། དེ་སོང་པ་སང་ང་ཡི་ཁ་འདུག་ཡིན། ཁྱོད་རང་བླ་མ་མར་པ་སྐུ་མདུན་ལ་སོང་སྟེ་འོ་དེ་ཚོ་ཞུ་གསུངས་ཀྱག། དེ་ནེ་ད་བླ་མ་མར་པ་སྐུ་མདུན་ལ་གྲྭ་པ་དེ་སོང་སྟེ་དེ་ནེ་འོ་དེ་འོ་ཞུས་པ་སང་དེ་ནེ་ད་བླ་མ་མར་པས་གསུངས་ཀྱག། ད་སྔར་ཡིན་ན་ནི་ཁོ་བདེན། ད་དེ་ཚོ་ཅོ་མི་དགོས། འོ་ད་ལན་ད་འབོད་ཁན་ནི་ནང་ནེ་ད་མགྲོན་ནི་གཙོ་བོ་གཙོ་བོ་དེ་དེ་ནེ་མཐུ་ཆེན་ཡིན། མཐུ་ཆེན་ཁོ་རང་ཡིན། དེ་སོང་པ་སང་འོ་བདག་མེད་མ་ཁྱོད་རང་སོང་ལ་དེ་ནེ་འབོད་དེ་ཁྱོང་གསུངས་ཀྱག། དེ་ནེ་ཡུམ་ཁོང་ཞལ་འཛུམ་མཛད་དེ་ཅིག་རྗེ་བཙུན་མི་ལ་རས་པའི་སྐུ་མདུན་ལ་སྐྱོད་དེ། ད་ཡིན་ན་ཨ་བུ་མཐུ་ཆེན་ཁྱོད་རང་བླ་མ་མར་པའི་རྗེས་སུ་འཛིན་ཏེ་ཡིན་ཅི་འདུག། མ་ནེ་ཐུགས་རྗེ་སྙིང་རྗེ་གཏིང་ནེ་སྐྱེས་ཏེ་ཡིན་ཅི་འདུག། དེ་རྟགས་ལ་དེ་རིང་ད་མགྲོན་ནི་གཙོ་བོ་དེ་ཁྱོད་རང་ཡིན་ཟེར་ཏེ། དེ་ནེ་འབོད་ད་ང་རང་བཏང་། དེ་ནེ་ང་རང་ལ་ཡང་དེ་རིང་བཀའ་བཀྱོན་མ་ཕོག། འོ་ད་དེ་སོང་པ་སང་ད་ཁྱོད་རང་སེམས་སྡུག་མ་ཅོ། མ་ནེ་དགའ་བ་སྒོམ་ཐད་པོ་ཅོས། གསུངས་དེ་ཚོ་གསུང་ཁན་ཅིག་ད་ཡོད་མེད། དེ་ ནི་ད་རྗེ་བཙུན་མི་ལ་རས་པའི་ཐུགས་ལ་ད་བདེན་པ་ཡིན་པས་ནི་རྫུན་མ་ཡིན་པས་ནི་བསམ་སྟེ་ད་སོང་མ་ནི་ཡིད་ཅིག་མ་ཆེས་མཁན་ཅིག་ད་དེ་ཐེ་ཚོམ་ཅིག་ངང་ནས་ནང་ཁོ་སྐྱོད་དེ་ཚང་མ་དེ་ནང་ཁོ་སྐྱོད་དེ་ཚང་མ་གྲལ་ལ་འདུག་པ་སང་དེ་ནི་བླ་མའི་གསུང་བ་ཚུགས། ད་ང་དང་བརྟག་དཔྱད་བཅོས་ན་ང་དང་དེ་ནི་ཅང་གྱོང་ཟེར་ནི་མེད་ཀྱག་དེ་སོང་པ་སང་ང་དང་བརྟག་དཔྱད་བཅོ་དགོས་ས་ནོག་གསུངས་ཚུགས། ད་བརྟག་དཔྱད་བཅོས་ཟེར་ན་ད་བླ་མས་སློབ་མ་བརྟག་དཔྱད་བཅོས་ཟེར། སློབ་མས་བླ་མ་བརྟག་དཔྱད་བཅོ་ཅེས་པོ་གསུངས་ཏེ་ནོག་དེ་སོང་པ་སང་བརྟག་དཔྱད་ག་ནི་མེད་བཅོ་དགོས་ས་ནོག་དེ་ནི་ད་རྗེ་བཙུན་མར་པ་ལོ་ཟེར་ཡང་དེ་ནི་རྗེ་བཙུན་མི་ལ་རས་པ་དེ་ཚོ་འདུག་བཏང་ཅེས་པོ་ཁོང་བརྟག་དཔྱད་མཛད་དེ་ནོག་འོ་དེ་སོང་པ་སང་ད་བརྟག་དཔྱད་བཅོས་ན་དེ་ནི་ང་དང་ཡང་གྱོང་ཞིག་ཅང་མེད་ཀྱག་དེ་སོང་པ་སང་ངས་མཐུ་ཆེན་ཁོ་བ་དེ་ནི་མ་ནི་སྡུག་བསྔལ་མང་པོ་བསྟན་ཅེས་པོ་དེ་ཁོ་རང་ཡང་དེ་ནི་སྡིག་པ་སྦྱང་ཅེས་སི་ཐབས་ཤིག་ཡིན་མ་གཏོགས་པ་གི་ང་རང་རང་འདོད་དེ་དེ་ནི་མཁར་ཞིག་བཅོ་དགོས་ན་ད་ངས་ཁོ་བ་ཞི་བའི་སྒོ་ནས་བཅོ་ན་ཆོག་ཅེས་འདུག་གསུངས་ཀྱག་འོ་ངས་མཁར་ཞིག་བཅོ་རོགས་ཅིག་འཇུ་འཇུ་ཟེར་ན་ཁོ་བཅོ་ན་ཆོག་ཅེས་འདུག་པ། ངས་དེ་ཚོ་ཁྲོ་བའི་སྒོ་ནས་བཅོ་ཅེས་ཁོ་རང་སྡིག་པ་དག་ཅེས་སི་ཕི་ཡིན་གསུངས་མཁན་ཅིག་དང་། དེ་སོང་པ་སང་ང་བདེན། དེ་ནི་བདག་མེད་མ་ཁོ་ནི་ད་སྤྱིར་བཏང་ནི་བུད་མེད་ཡིན་ནོག་དེ་བུ་མོ་ཞིག་ཡིན་ནོག་དེ་ཐོག་ཁ་དེ་ནི་ཁོ་སྙིང་རྗེ་ཆེན་མོ་ཞིག་ཡོད་པ་སང་ད་ཁོ་མཐུ་ཆེན་ནི་ད་རྗེ་བཙུན་མི་ལ་རས་པའི་སྡུག་བསྔལ་མ་བཟོད་ད། མ་བཟོད་པ་བདེན་ན་ཡང་དེ་ནི་དག་ས་ད་ནཱ་རོ་སྐུ་རྒྱན་དང་ཐུགས་དམ་པདྨ་རཱ་ག་དང་དེ་ན་ཚོ་ལ་ཡི་གེ་རྫུན་མ་ཞིག་བྲིས་ཏེ་དེ་ནི་དེ་ཚོ་བཀལ་ཅེས་པོ་ཙེ་ཐག་སོང་དོ་གསུངས་ཀྱག་དེ་ནི་རྔོག་ཆོས་སྐུ་རྡོ་རྗེ་ཁྱོད་རང་ནི་ད་ཁྱོད་རང་ཟེར་མཁན་དེར་ཟེར་མཁན་ཚོ་བ་བདེན་པ་ཡིན་ནོག་འོ་ཁྱོད་རང་ད་དེ་ཚོ་ཡི་གེ་འབྱོར་པ་སང་ཁྱོད་རང་དབང་དང་གདམས་ངག་བསྐུར་པ་སང་ཁྱོད་རང་བདེན་པ་ཡིན་ནོག་ཡིན་ན་ཡང་ད་གནས་སྐབས་ཁྱོད་རང་དེ་ངས་དེ་ནཱ་རོ་སྐུ་རྒྱན་དང་དེ་ནི་ཐུགས་དམ་པདྨ་རཱ་ག་གནས་སྐབས་ཡང་བ་ལོགས་ཏེ་ཁྱོང་། དེ་ནི་སྟིང་ནས་ཁྱོད་རང་ངས་བཏང་ཡིན་གསུངས་ཀྱག་ད་མཐུ་ཆེན་ཁྱོད་རང་ནི་མ་ནི་ཆོས་ཐོབ་ཅེས་སི་ད་སྡུག་བསྔལ་ལས་དེ་ནི་ཆོས་ཐོབ་ཅེས་སི་ཐབས་ཅི་དྲག་གང་དྲག་ཞིག་བཅོས་པ་སང་ད་ཁྱོད་རང་བདེན། ད་ད་ལན་ དེ་བླ་མ་རྔོག་པ་བདག་མེད་མ་ཁོང་ཡང་དེ་ནི་ཡི་གེ་རྫུན་མ་ཞིག་བསྐུར་ཅེས་པོ་ནི་ངས་ཧ་མ་གོ། དེ་ནི་དེ་ཡི་གེ་རྫུན་མ་དེ་ཡ་བསྟན་ཏེ་དེ་ནི་བླ་མ་རྔོག་པ་ཁྱོད་རང་དེ་ནི་མཐུ་ཆེན་ལ་དབང་བསྐུར་གདམས་ངག་ད་སྟོན་ཚར་བ་སང་ད་ཡི་ཆད་ཁོ་ད་སྡུག་བསྔལ་ཞིག་ད་རུང་ཁོ་ཅིག་ཅི་ཞག་སྡུག་བསྔལ་ཞིག་བསྟན་ཏེ་དེ་ཚོ་གི་བོར་ན་ད་ཐབས་ཤེས་ཤིག་མེད་ཀྱག་ཁྱོད་རང་དབང་དང་གདམས་ངག་བསྟན་ཚར་ཏེ་ནོག་དེ་སོང་པ་སང་ད་འོ་གང་ལྟར་ཡང་ད་ཁོ་དབང་དང་གདམས་ངག་བཏང་དང་མ་བཏང་ད་གང་ལྟར་དབང་དང་གདམས་ངག་བསྟན་ཏེ་མ་ནི་ཐབས་ཤེས་ཤིག་མི་ནུག་དེ་སོང་པ་སང་ད་ངས་ཡི་ཙོགས་ཀྱི་དེ་ནི་ཁོ་སྡུག་བསྔལ་མང་པོ་བསྟན་ཅེས་པོ་དེ་ནི་གང་ལྟར་ངས་ཅིག་ཚང་མ་ཆོས་སི་ཕི་ཡ་ཡིན་པ་སང་ད་ཁྱེད་ཅག་ཆོས་ཧ་མ་གོ་ག་ནས་ད་འོ་སློབ་མ་གུན་དད་པ་མ་ལོག་གསུངས་ཀྱག་སྤྱིར་བཏང་ནས་དེ་ནི་ངའི་ཡི་བུ་འདི་ངའི་ཡི་བུ་བ་དེ་ནི་ད་བུ་ཟེར་ན་ཁོང་ར་མཐུ་ཆེན་རྗེ་བཙུན་མི་ལ་རས་པ་གསུངས་པས་ན། འོ་རྗེ་བཙུན་མི་ལ་རས་པ་ཁོང་དེ་ནི་ཡི་ཆད་ཆེན་པོ་ལན་དགུ་ཐོང་ན་དེ་ནི་རྟིང་མ་ནི་སྐྱེ་བའམ་ད་མི་ལུས་ལེན་མི་དགོས་པར་དེ་ནི་ཕུང་པོ་ལྷག་མེད་དུ་སངས་རྒྱ་བ། དེ་ཟུག་གི་རྟེན་འབྲེལ་ཞིག་ཅིག་འགྲིག་ཅེས་ཡོད་པིན་པ་ཡིན་ན་ཡང་ད་དེ་ཟུག་མ་ནི་བྱུང་ཅེས་མི་ནུག་ཅི་ཟེར་ན། ད་བདག་མེད་ནོ་ཁོ་རང་སེམས་ཆུང་ཆུང་སོང་སྟེ་དེ་ནི་སྙིང་རྗེ་མ་བཟོད་དེ་ཁོ་ད་ཡ་ཤ་ཧྲམ་ཏེ་བཅོས་པ་སང་དེ་ནི་སྡིག་སྒྲིབ་ཙེག་ལུས་ཏེ་འདུག་ཡིན་ན་ཡང་ད་སྡིག་སྒྲིབ་ཚབས་ཆེ་ཡ་གུན་སྡིག་སྒྲིབ་ཆེ་ཡ་གུན་ད་གང་ལྟར་དེ་ནི་ཡི་ཆད་ཆེན་པོ་བརྒྱད་ཐོང་། ད་ཡི་ཆད་ཟེར་ན་ང་ད་བློ་ཕམ་ཚད་མེད་པ་དེ་ཟུག་འབྱུང་ཅེས་པོ་དེ་ནི་ཡི་ཆད་ཟེར་དོ། ད་དེ་ཙོགས་སི་ཡི་ཆད་ཆེན་པོ་བརྒྱད་ཐམ་པ་ཐོང་སྟེ་དེ་ནི་དེ་ན་ཙོགས་དེ་ནི་ངས་སྣང་ཆུང་མང་པོའི་སྒོ་ནས་ཁོ་ཚར་བཅད་དེ་དེ་ནི་ཁོའི་སྡིག་པ་ཆེ་སྡིག་པ་ཚབས་ཆེ་བོ་དག་སྟེ་མེད། ད་ཡིན་ན་ངས་མཐུ་ཆེན་ཁོ་རང་རྗེས་སུ་བཟུང་སྟེ་དེ་ནི་མི་རྒན་ང་རང་ཡོད་ཀ་ནས་དེ་ནི་སྙིང་དང་འདྲ་བའི་གདམས་ངག་དེ་ཀུན་ཁོ་བསྟན་ཏེ་དེ་ནི་ཁོ་དེ་ནི་སྒྲུབ་རྒྱག་དེ་བོ་ན་ང་རང་ཡང་འགྲིག་སྟེ་དེ་ནི་ཁོ་སྒོམ་བཅུག་ག་དེ་སོང་པ་སང་ད་ཁྱོད་རང་མ་ནི་ སེམས་ལ་སྡུག་བསྔལ་མ་བཅོ། མ་ནི་དགའ་བ་སྒོམ་དགའ་བ་གྱིས་ཤིག་གསུང་མཁན་ཡིན་གྱི་འདུག་དེ་ནི་ད་དེ་ཟ་ནི་ད་རྗེ་བཙུན་མི་ལ་རས་པའི་ཐུགས་ཀ་ད་ཡི་བོ་རྨི་ལམ་ཡིན་པས་ནི་མངོན་སུམ་ཡིན་པས་ནི། རྨི་ལམ་ཡིན་པས་ནི་ངོ་མ་ཡིན་པས་ནི། གལ་ཏེ་རྨི་ལམ་ཡིན་ན་ནི་མ་ནི་གཉིད་མ་སད་ན་ཅི་ག་ཆ་ཅེས་རག་བསམ་མཁན་ཡིན་གྱི་འདུག་དེ་ནི་མ་ནི་དེ་ཟ་ནི་ནི་ཁོང་ཐད་དྲགས་ཏེ་དགའ་དྲགས་ཏེ་དེ་ནི་ངུ་ཤོར་མཁན་ཡིན་གྱི་འདུག་ད་ང་དང་རྒྱ་གར་ खुशी के आँसू ཟེར་ན་དེ་ཚོ་ག་གང་ལྟར་ཐད་དྲགས་ཏེ་གང་ལྟར་ངུ་ཅེས་ཡོང་། དེ་ནི་དེ་བླ་མ་ཕྱག་ཕུལ། དེ་ཟ་ནི་ད་དེ་ག་འཛོམས་ཏེ་ཡོད་མཁན་ནི་ད་ཡུམ་ཡིན་འགྲོ་བླ་མ་རྔོག་པ་ཡིན་འགྲོ་ད་དེ་ན་གྲྭ་པ་དེ་ནི་ད་གང་ལྟར་སློབ་མ་སྦྱིན་བདག་ཡོད་ཚད་རུང་བླ་མ་མར་པ་སྔར་ལས་ཀྱང་དེ་ནི་དད་པ་ཆེ་ཐོབ་མཁན་ཅིག་ཅི་ཟེར་ན་ད་བླ་མ་མར་པ་སློབ་མ་ཀུན་ཚར་གཅོད་ཟེར་ནི་མ་ནི་ཐབས་མཁས་པ་ཆེན་མོ། འོ་རྗེས་སུ་འཛིན་ཟ་ནི་ཡང་དེ་ནི་མ་ནི་ཐུགས་སྙིང་རྗེ་ཆེན་པོ་སངས་རྒྱས་དངོས་རང་ཡིན་གྱི་འདུག་བསམ་སྟེ་དེ་ནི་ཁོང་སྔར་ལས་ཀྱང་དེ་ནི་དད་པ་ཆེ་དེ་ཚོ་སྐྱེས་མཁན་ཅིག་དེ་ག་ཡོད་མཁན་ནི་ད། འོ་ཁོང་ལ་སློབ་མ་སྦྱིན་བདག་དེ་ཚང་མ། དེ་ནི་བླ་མ་མར་པའང་དེ་ནི་དེ་ཟ་ནི་ད་ཐུགས་བརྩེ་བ་ཆེན་པོའི་སྒོ་ནས་བླ་མ་མར་པ་ཁོང་རང་མིག་ཆུ་ཤོར་མཁན་ཅིག་འདུག་དེ་ནི་དེ་ཟ་ནི་ད་རྗེ་བཙུན་མི་ལ་རས་པའི་བཀའ་དྲིན་ཆེ་ཟེར་ཏེ་དེ་ནི་ཕྱག་ཕུལ་བ་སང་དེ་ནི་དེ་ག་ཡོད་མཁན་ནི་མ་ནི་མི་ཚང་མ་འོ་དགོད་ཅེས་ཡིན་ཚོ་ཞིག་ཡོང་མཁན་ཅིག་དེ་ནི་དེའི་ངང་ནས་ད་དགའ་དགའ་སྤྲོ་སྤྲོའི་ངང་ནས་དགའ་དགའ་སྐྱིད་སྐྱིད་ཀྱི་ངང་ནས་དེ་ནི་ཚོགས་ཀྱི་འཁོར་ལོ་བསྐོར་ར་མཛད་མཁན་ཅིག་འདུག་དེ་ནི་དེའི་ཕི་ཏོག་པ་དེ་ནི་ཚང་མ་འཛོམས་ས་མཆོད་པ་རྒྱ་ལ་ཞིག་བཤམས་ཏེ་དེ་ནི་ད་རྗེ་བཙུན་མི་ལ་རས་པ་སོ་ཐར་སྡོམ་པ་སལ་མཁན་ཅིག་འདུག་སོ་ཐར་སྡོམ་པ་སལ་ཏེ་དེ་ནི་ཁོང་དབུ་སྐྲ་ཚང་མ་བྲེགས་ཏེ། དེ་ནས་དབུ་སྐྲ་བྲེགས་ཏེ་དེ་ནས་ལུས་བསྒྱུར། ད་མིང་དེ་ལུས་བསྒྱུར་ཅེས་ཤིག་དང་མིང་བསྒྱུར་ཅེས་གཉིས་ཡོད་ཀྱག་འོ་ད་མིང་ད་དང་པོ་ནི་ཁོང་རང་གཉིས་མགོ་མ་ཁྲ་ཟ་ནི་ད་དེ་ཟ་ནི་རྨི་ལམ་མ་ནང་ང་དེ་ནི་བླ་མ་ནཱ་རོ་པའི་རྟགས་ཚར་ཏེ་ཡོད་གསུངས་ཏེ་དེ་ནི་མི་ལ་རྡོ་རྗེ་རྒྱལ་མཚན་ཟེར་ཏེ་བཏགས་ཀ་མཛད་མཁན་ནི་ཅིག་འདུག་དེ་ནི་དེ་ཚོ་གི་མིང་བསྒྱུར་ཏེ་མིང་རྡོ་རྗེ་རྒྱལ་མཚན་དུ་བཏགས་མཛད་ཀྱག་ད་གང་ལྟར་ཁོང་རང་མཚན་དེ་ད་མགོ་མ་མཚན་པོ་ཁོང་རང་ཡབ་བི་བཏགས་མཛད་མཁན་པོ་ཐོས་པ་དགའ། དེའི་སྟེང་ནས་ད་ཁོང་བླ་མ་མར་པའི་སྐུ་མདུན་ལ་མཐུ་བཏང་ཟེར་ནས་དེ་ནི་བླ་མ་མར་པས་ཁྱོད་རང་མཐུ་ཆེན་མོ་འདུག་ཟེར་ནས་མཐུ་ཆེན་དུ་བཏགས་མཛད་ཀྱག་དེ་ནི་དེའི་སྟེང་ནས་ད་དགེ་བསྙེན་ནི་སྡོམ་པ་སལ་ཟ་ནི་མི་ལ་རྡོ་རྗེ་རྒྱལ་མཚན་དུ་བཏགས་མཛད་ཀྱག་དེ་ནི་ད་ད་རུང་ཡི་སྟེང་ནས་ཡོང་ཅེས་ཟེར་ཀྱག་ད་སྟེང་ནས་ཡང་གསང་སྔགས་ཀྱི་སྡོམ་པ་སལ་ཟ་ནི་མི་ལ་བཞད་པ་རྡོ་རྗེ་ཟེར་ཏེ་བཏགས་མཛད་ཀྱག་ཡ་ལེ། དེ་སོང་པ་ད་དེ་ཚོ་གི་མཚན་ནི་རྣམ་གྲངས་མང་པོ་ཡོད་ཀྱག་ད་དེ་ཟ་ནི་མི་ལ་རྡོ་རྗེ་རྒྱལ་མཚན་དུ་བཏགས་མཛད་དེ་དགེ་བསྙེན་ནི་སྡོམ་པ་སལ་ཀྱག་དེ་ནི་དེའི་སྟེང་ནས་བྱང་ཆུབ་སེམས་དཔའི་སྡོམ་པ་སལ་ཏེ་དེ་ནི་བྱང་ཆུབ་སེམས་དཔའི་བསླབ་བྱ་དེ་ཀུན་སལ་ཏེ་དེ་ནི་བྱང་ཆུབ་སེམས་དཔའི་སྡོམ་པ་ཡང་སལ་ཀྱག་དེ་ནི་དེའི་སྟེང་ནས་ད་གསང་སྔགས་ཀྱི་སྡོམ་པ། དེ་ནི་ནང་མཆོད་དེ་ཁོང་རང་སྐུ་མདུན་ལ་དེ་ནི་ནང་མཆོད་ཅིག་ཡོད་ཀྱི་འདུག་ནང་མཆོད་ཀ་པཱ་ལ་ད་ཐོད་པའི་ནང་ཡོད་མཁན་ནི་ད་ཆང་ཙོགས་ཤིག་ད་དེ་ཡང་ཁོང་རང་དེ་ནི་ཐུགས་དམ་མ་བཞུགས་ཏེ་དེ་ནི་བྱིན་རླབས་མཛད་མཁན་ནི་ཡིན་འདུག་ཐུགས་དམ་མ་བཞུགས་ཏེ་བྱིན་རླབས་མཛད་པ་སང་དེ་ནང་མཆོད་དེ་ཁོལ་ཏེ་དེ་ཡང་དེ་ནི་འོད་ཟེར་ཁ་དོག་ལྔ་ཡོད་མཁན་དེ་ཚོ་ཁོལ་མཁན་ནི་ཡིན་འདུག་དེ་ཁོལ་ལ་ཚང་མ་དེ་ཁ་ཡོད་མཁན་ནི་ད་གྲྭ་པ་སློབ་མ་སྦྱིན་བདག་ཚང་མས་མཐོང་མཁན་ནི་ཡིན་འདུག་དེ་ཚོ་གི་ཁ་དོག་ལྔ་ལྡན་དུ་ཁོལ་བ། དེ་ནས་དེ་ཁོལ་མཁན་པོ་མགོ་མ་བླ་མ་ཡི་དམ་ངོ་ལ་མཆོད་དེ་དེ་ནས་བླ་མ་མར་པ་ཁོང་རང་ཡང་རྩེ་ཞིག་འདོན་ཏེ་དེ་ནས་རྗེ་བཙུན་མི་ལ་ཁོང་སལ་མཁན་ནི་ཡིན་འདུག་དེ་ནས་ཁོང་སལ་ལ་ཅིག་ཁོང་མ་ནི་ཅི་ཡང་མ་ལུས་པ་དེ་ནས་ཚང་མ་འདོན་སལ་མཁན་ནི་ཡིན་འདུག་འདོན་སལ་ལ་ཅིག་དེ་ནས་བླ་མས་གསུངས་ཙོགས་རྟེན་འབྲེལ་མ་བཟང་པོ་སོང་དེ་ནས། བརྒྱུད་པ་གཞན་མའི་དེ་ནི་དབང་བཞི་ཡོངས་སུ་རྫོགས་པ་ཐོབ་པའི་སང་ངའི་ནང་མཆོད་འཐུང་ཅེས་པོ་ངའི་ནང་མཆོད་དེ་བདུད་རྩི་མྱོང་ཅེས་པོ་ཁྱད་པར་དུ་འཕགས་པ་ཞིག་ཡིན་ན་ཡང་དེ་ནི་ད་གསང་སྔགས་ཀྱི་སྨིན་བྱེད་དེ་དབང་ཟེར་ཅེས་པོ་དེ་ནི་ང་དང་ཐོ་རེ་ནས་ཀུ་ལེ་ཀུ་ལེ་ཁུར་རེ་གསུངས་ཀྱག་དེ་ནས་ད་བདེ་མཆོག་62ཟེར་དཀྱིལ་འཁོར་རྒྱས་པ་བཞེངས་མཛད་དེ་དེ་ནས་དབང་བསྐུར་ཟ་ནས་དེ་ནས་དཀྱིལ་འཁོར་བསྟན་ན་མཛད་དེ་འདི་འདུག་རྡུལ་ཚོན་ནི་དཀྱིལ་འཁོར་ཞིག་ བཞེངས་ཏེ་ཡོད་ཚུགས། ད་རྡུལ་ཚོན་ནི་དཀྱིལ་འཁོར་ཟེར་ན་ང་ཏང་ཡིན་ད་ས་ག་དེ་ནི་ཚོན་བླུགས་ཏེ་དེ་ནི་དཀྱིལ་འཁོར་བྲིས་ནོག་པ། དེ་རྡུལ་ཚོན་ནི་དཀྱིལ་འཁོར་ཞུ་ར། ད་རྡུལ་ཚོན་ནི་དཀྱིལ་འཁོར་དེ་དེ་ནི་ཕྱག་མཛུབ་བཏབ་སྟེ་འོ་འི་དཀྱིལ་འཁོར་བོ་དེ་ནི་མཚོན་བྱེད་དཔེ་ཡི་དཀྱིལ་འཁོར་ཟེར་མཁན་ཡིན་ནོག། ད་མཚོན་བྱ་དོན་གྱི་དཀྱིལ་འཁོར་ཟེར་མཁན་བོ་འི་ཡིན་ནོག་གསུངས་ཏེ་ནམ་མཁའ་ཕྱག་མཛུབ་བསྟན་ཏེ། འོ་དེ་ནི་ནམ་མཁའ་མི་མང་ནི་བདེ་མཆོག་འཁོར་ལོ་སྡོམ་པའི་ད་དཔེར་ན་ཡུལ་24་གནས་32་དུར་ཁྲོད་ཆེན་པོ་བརྒྱད་ཀྱི་དེ་ནི་དཔའ་བོ་དང་མཁའ་འགྲོས་བསྐོར་ནས་དེ་ནི་གང་ལྟར་བདེ་མཆོག་གི་དཀྱིལ་འཁོར་ཁྲ་ལམ་མེ་བཞུགས་པ་དངོས་སུ་ཁོ་རང་མཇལ་ཁ་ནས་མཇལ་དུ་བར་སྣང་། དེ་ནི་དེ་ཟེར་ནས་ད་བླ་མ་དང་དཀྱིལ་འཁོར་རེ་ད་ལྷ་ཚང་མས་མགྲིན་གཅིག་ཏུ་དེ་ནི་ཁོང་གི་མཚན་ལ་ཁོང་གི་ད་གསང་བའི་མཚན་ལ་ཟེར་ཞིང་གསང་མཚན་འདི་ད། ད་གསང་སྔགས་ཀྱི་མཚན་ཟེར་ན་གསང་བའི་མཚན་ལ་དེ་ནི་ཅི་བཏགས་མཛད་ཀྱག་ཟེར་ན་དཔལ་བཞད་པ་རྡོ་རྗེ་ཟེར་ཏེ་བཏགས་མཛད་ཀྱག། ད་བའི་མིང་མཚན་གཅིག་པུ་ཡིན་ནོག་ཡ། དེ་སོང་བ་ད་མཚན་ནི་རྣམ་གྲངས་ཉིད་ཀྱིས་མཁྱེན་ཏེ་འགྲོ་གོ་མ་ཡབ་བི་བཏགས་མཛད་དང་ཐོས་པ་དགའ། དེའི་སྟེང་ནས་ད་མཐུ་ཆེན་ཐོབ་སྟེ་ནོག། དེའི་སྟེང་ནས་དེ་ནི་དགེ་བསྙེན་ནི་སྡོམ་པ་སལ་ཟ་ནས་རྡོ་རྗེ་རྒྱལ་མཚན། དེ་ནི་ད་གསང་སྔགས་ཀྱི་དབང་སལ་ཟ་ནས་དེ་ནི་དཔལ་བཞད་པ་རྡོ་རྗེ་ཟེར་ཏེ། འོ་ད་དེ་ཟུག་གི་བཏགས་མཛད་ཀྱག། དེ་ནི་ད་དེའི་སྟེང་ནས་དེའི་དབང་སལ་ཏེ་སྟེང་ནས་དེ་ནི་རྒྱུད་དེ་ལུང་རྒྱས་པ་སལ་ལ་མཛད་མཁན་གྱི་དོ། ད་རྒྱུད་ལུང་ཟེར་ན་ང་ཏང་གསང་སྔགས་ཉམས་ལེན་པ་ཞིག་ཡིན་ན་གང་ལྟར་རྒྱུད་སྡེ་བཞི་ཟེར་ཙོགས་དེ་ཟུག་གི་ད་རྒྱུད་དེ་ཆོས་མང་པོ་རྒྱག་པ་དེ་ཀུན་གང་ལྟར་མ་མཇལ་ན་གང་ལྟར་གསང་སྔགས་ཀྱི་ཉམས་ལེན་ཅོ་ཤེས་ཅེས་ཤིག་མེད་ཀྱག། དེ་སོང་པ་སང་གསང་སྔགས་ཀྱི་ཉམས་ལེན་ཅོ་ཤེས་ཅེས་སི་ཕི་ཡ་རྒྱུད་མཇལ་དགོས་ཤེས། རྒྱུད་མཇལ་ཅེས་སི་ཕི་ཡ་དེ་ནི་དབང་མ་ཐོབ་ན་རྒྱུད་དེ་ཚོ་ཡི་ང་ཏང་དཔེ་ཆ་ཀི་ཏབ་བ་ཏབ་ཤེས་ར་ཙོགས་མཇལ་ཆོག་ག་མ་ནོག། དེ་སོང་པ་སང་ངེས་པར་དུ་དེ་ནི་རྒྱུད་དུ་མཇལ་ཡིན་བསམ་ན། འོ་རྒྱུད་ལ་སློབ་སྦྱོང་ཅོ་ཡིན་བསམ་ན་གོ་མ་དབང་ཐོབ་དགོས་སོང་། དབང་ཐོབ་དེའང་འགྲིག་ག་མ་ནོག། དབང་ཐོབ་དེ་སྟེང་ནས་འོ་དེ་སི་ལུང་ཐོབ་དགོས་ཤེས། དེ་ནི་ངུ་བཟོ་དེ་གང་ལྟར་མཇལ་ཆོག་ག་ཅིག་འདུག། ད་དེ་སོང་པ་སང་དེ་ནི་བླ་མ་མར་པའང་དེ་ནི་ཁོང་ང་རྒྱུད་ལ་ལུང་ཚང་མ་རྒྱས་པ་ཅོས་ཏེ་སལ་ལ་མཛད་མཁན་ཅིག་འདུག། དེ་ནི་དེ་ན་ཙོགས་ད་མན་ངག་གི་ཉམས་ལེན་ཅི་ཞིག་ཡོད་ན་དེ་ན་ཙོགས་ད་ཕྱག་ལེན་ཁོ་ཆོ་ག་ཕྱག་ལེན་ཙོགས་ཅི་ཞིག་ཡོད་ན་མཐར་ཕྱིན་པ་ཞིག་གང་ལྟར་བསླབ་པ་མཛད་མཁན་ཅིག་འདུག། མཐར་ཕྱིན་པ་ཞིག་བསླབ་པ་མཛད་དེ། དེ་ནི་ད་བླ་མའི་ཕྱག་དེ་རྗེ་བཙུན་མི་ལ་རས་པས་ཁོང་གི་སྤྱི་བོ་ལ་བོར་ཏེ། དེ་ནི་གསུང་མཁན་ནི་ཅིག་ད་ལུང་བསྟན་ཙོགས། བུ་ཁྱོད་རང་དེ་ནི་སློབ་མ་སྣོད་དང་ལྡན་པ་ཞིག་ཡིན་མཁན་དེ་ངས་གོ་མ་ནས་ཤེས་ས་ཡོད། ཅི་ཟེར་ན་ད་ཁྱོད་རང་ངའི་ས་འོང་ས་ནས་དེ་ཚ་ན་རྨི་ལམ་ཞིག་ནང་དེ་ནི་འོ་ད་འདི་ཅག་ང་ལ་ཞུས་མཁན་ནང་བཞིན་ད་ནཱ་རོ་པ་སྐྱོད་དེ་དེ་ནི་ཁོང་རྡོ་རྗེ་དྲི་མ་ཡོད་མཁན་ཞིག་སལ་ཏེ་འི་རྡོ་རྗེ་བོ་དེ་ནི་འོ་ད་ཁྲུས་བཅོས་ཏེ་དེ་ནི་རྒྱལ་མཚན་ན་བཏགས་ན་དེ་ནི་སེམས་ཅན་མང་པོ་ཕན་གསུང་མཁན་དེ་ཟུག་རྨི་ལམ་དེ་ཟུག་ཞིག་བྱུང་། དེ་སོང་པ་སང་ཁྱོད་རང་སངས་རྒྱས་སི་བསྟན་པ་མ་ཕན་ཐོགས་ཆེན་མོ་ཞིག་ཡོང་ཅེས་འདུག། དེ་ན་ཙོགས་དེ་ནི་ཡུམ་བདག་མེད་མ་ཁོའི་རྨི་ལམ་ན་ཡང་འོ་ཟུག་ཞིག་ཡོངས་འདུག། བུ་མོ་གཉིས་སི་དེ་ནི་ཤེལ་ལི་མཆོད་རྟེན་དྲི་མ་ཡོད་མཁན་ཞིག་ཁྱོངས་ཏེ་དེ་ནི་དེ་ཁྲུས་བཅོས་ཏེ་དེ་ནི་རི་རྩེ་བོར་ན་སེམས་ཅན་ལ་ཕན་ཡོན་ཟེར་མཁན་ཞིག་དེ་ཟུག་ཞིག་བྱུང་འདུག། དེ་ནི་དེ་སི་དོན་དག་ཡང་ད་ངའི་རྨི་ལམ་དང་ཙོགས་འདུག། དེ་ནི་ཁྱད་པར་དུ་ད་དེ་ན་བུ་མོ་གཉིས་དེ་ཅི་འདུག་ཟེར་ན། མ་འོངས་པ་ཁྱོད་རང་བུ་མོ་གཉིས་སི་དེ་ནི་འོ་སྐུ་གཉེར་ཅོ་ཡོད་མཁན་བོ་དེ་ནི་ཅི་འདུག་ཟེར་ན་ད་ཁྱོད་རང་ཡང་དེ་ནི་ཆོས་བདག་དེ་མཁའ་འགྲོ་མའི་ཅོ་ཅེས་ཤིག་དེ་ཟུག་ཞིག་ཡོང་ཅེས་འདུག་གསུངས་ཀྱག། དེ་སོང་པ་སང་ད་ཁྱོད་རང་ཡིན་ན་ང་དེ་ནི་བླ་མ་དང་མཁའ་འགྲོ་ཟེར་མཁན་ནི་དེ་ནི་སློབ་མ་ཞིག་ཡིན་པ་སང་དེ་ནི་ངའང་དེ་ནི་ཁྲུས་ལོག་མཁན་ཙོགས་བཅོས་ཏེ་ཁྱོད་རང་སུ་ཡོངས་པིན་གསུངས་ཀྱག། ད་གོ་མ་ཁོང་ཁྲུས་ལོག་སྐྱོད་ས་ད་ཁྲུས་ལོག་སྐྱོད་ཅེས་པོ་ཁོང་སུ་ཡ་སྐྱོད་དེ་ཅི་ད་ཡིན་ཅེས་ད་ཡིན་ན་ཡང་ད་དངོས་སུ་ཁོང་སུ་བ་མཛད་དེ་མ་ནོག་པ། ཡིན་ན་ཡང་ངོ་མ་ཁོ་རང་ཅོ་ན་སུ་བ་མཛད་དེ་ཡིན་ཅེས་ད་སུ་འོངས་པ་ཡིན་སུ་ཡོངས་ཏེ་ཡིན་གསུངས་ཀྱག། དེ་ནི་ཁྱོད་རང་ངའི་འི་ཆང་འཐུང་ཟེར་ཏེ་ད་ཆང་ཅིག་སལ་ཀྱག་པ་གོ་མ་ཁྲུས་ལོག་ཟེར་ནས། འོ་དེ་ཆང་དེ་ཁྱོད་རང་ཚང་མ་འཐུང་ཅེས་དང་དེ་ན་ཙོགས་ཁྲུས་ཚང་མ་ལོག་ཅེས་པོ་ད་ངའི་གདམས་ངག་གི་ད་སྣོད་དུ་གྱུར་ཅེས་དང་དེ་ན་ཙོགས་ད་གདམས་ངག་ཡོངས་སུ་རྫོགས་པ་ཁོང་དུ་ཆུད་ཅེས་ཟེར་དེ་ནི་རྟགས་སུ་འདུག་གསུངས་ཀྱག། དེ་ནི་ད་ཁྱོད་རང་སྟེང་ནས་ཟངས་ངི་སྣོད་ཅིག་ང་ཕུལ་མཁན་དེ་ཡ་དེ་ནི་ལུང་བཞི་ འདུག་པ་དེའི་ལུང་བཞི་པོ་དེ་ནི་ང་ལ་ཡོངས་གྲགས་ཀྱི་དེ་ནི་བུ་ཆེན་བཞི། འོ་དེ་ནི་ཡོང་ཅེས་སི་རྟགས་སུ་འདུག། དེ་ན་གཙོ་བོ་ད་བཟང་ཡང་དེ་སྣོད་དེ་དྲེག་པ་དང་དྲི་མ་ལ་སོགས་པ་མེད་པ་དེ། དེ་ནི་ཁྱོད་རང་སེམས་ཉོན་མོངས་པའི་དྲི་མ་ཆུན་དང་། དེ་ནི་ཁྱོད་རང་ལུས་གཏུམ་མོ་བདེ་དྲོད་ལ་དབང་ཐོབ་པའི་རྟགས་སུ་འདུག་གསུངས་ཀྱང་། དེ་ནི་ད་ཁྱོད་རང་དེ་ཟངས་ཀྱི་སྣོད་དེ་སྟོང་པ་ཕུལ་ཅེས་ཏེ། དེ་ནི་ཁྱོད་རང་སྒྲུབ་པ་ཉམས་ལེན་བཅོས་ཟ་ནས་ཁྱོད་རང་དེ་ནི་འཚོ་བ་ད་ཚེ་ཀུན་མོ་ཆ་ཅེས་འདུག། ཡིན་ན་ཡང་ད་ཁྱོད་རང་ཡང་ཚེ་སྨད་དང་དེ་ན་གཙོ་བོ་ཁྱོད་རང་ཡང་བུ་རྒྱུད་ད་ཁྱོད་རང་ཡང་རྒྱུད་པ་ཀུན་ལ་ལོངས་སྤྱོད་ཆེན་མོ་འབྱུང་ཅེས་སི་ཕི་ཡ་དེ་ནི་ངས་དེ་སྣོད་དེ། འོ་ད་ལོངས་སྤྱོད་ཆེན་མོ་འབྱུང་ཅེས་དང་དེ་ན་གཙོ་བོ་དེ་ནི་སྣོད་དང་ལྡན་པའི་སློབ་མ་དེ་ཀུན་ལ་གདམས་ངག་གི་དེ་བཅུད་དེ་ཚིམ་ཅེས་སི་ཕི་ཡ་དེ་ནི་ངས་འོ་དེ་སྣོད་སྟོང་པ་བོ་མར་ཁུས་བཀང་སྟེ་བོར་བན་གསུངས་ཀྱག། གང་ལྟར་དེ་རྟེན་འབྲེལ་འགྲིག་པའི་ཆེད་དུ་མར་ཁུས་བཀང་སྟེ་བོར་བན་གསུངས་མཁན་ཅིག་འདུག། དེ་ནི་དེ་ན་གཙོ་བོ་ད་ཁྱོད་རང་མ་སྐད་གྲགས་ཆེན་མོ་དང་སྙན་གྲགས་ཆེན་མོ་ཆ་ཅེས་སི་ཕི་ཡ་དེ་ནི་ངས་དེ་ཟངས་འོ་སྣོད་པོ་དེ་ནི་སྐད་ཆེན་མོ་ཙམ་ཞིག་ཐོན་ཐོན་ཧ་ཟུག་ཟངས་བརྡུངས་ཏེ་དེ་ནི་སྐད་ཆེན་མོ་ཅི་ཐོན་ཞིག་བཅོས་པིན་གསུངས་ཀྱག། དེ་ནི་ད་ཁྱོད་རང་དེ་ནི་ལས་ནག་པོ་དང་སྒྲིབ་པ་ཀུན་སྦྱང་ཅེས་སི་ཕི་ཡ་དེ་ནི་ངས་ཁྱོད་རང་ཞི་རྒྱས་དབང་དྲག་གི་དེ་ནི་མཁར་ལས་མང་པོ་དེ་ཚོ་གི་བཅོས་བཅུག་པིན། དེ་ན་གཙོ་བོ་དེ་ནི་དབང་གྲལ་ལ་འདའ་ཟེར་ནས་དེ་ནི་བཏོན་ཏེ་འོ་ད་མི་འོས་པ་མང་པོའི་སྒོ་ནས་དེ་ནི་ཁྱོད་རང་སེམས་ལ་དེ་ནི་སྡུག་བསྔལ་མང་པོ་སེམས་དེ་ནི་ཕམ་ཅེས་སེམས་ཕམ་ཆ་ཅེས་དེ་ནི་གང་ལྟར་མི་འོས་པའི་ལས་མང་པོ་ཅོ་ཅེས་པོ་དེ་ནི་ཁྱོད་རང་ལོག་ལྟ་མི་སྐྱེ་ཅེས་པོ་དེ་ནི་ཁྱོད་རང་མ་འོངས་པའི་ཁྱོད་རང་བུ་རྒྱུད་རྣམས་དང་པོ་དད་པ་དང་བརྩོན་འགྲུས་ཤེས་རབ་སྙིང་རྗེ་ཆེ་བ་ལ་སོགས་པའི་ད་སློབ་མ་དགོས་ཤེས་བྱས་ནས་ཆོས་ཚང་མ་ཚང་བ་དང་། དེ་ནི་བར་དུ་ཡིན་ནའང་ཚེ་འདི་ཡི་འདོད་ཡོན་ལ་ཞེན་པ་ཆུང་ཞིང་དེ་ན་གཙོ་བོ་ལ་དེ་ནི་ཆོས་སི་ཆེད་དུ་དཀའ་སྤྱད་སྙིང་རུས་ཀྱི་སྒོ་ནས་རི་ལ་སྒོམ་སྲན་ཆེ་བ་སྒོམ་ཐུབ་པ། དེ་ནི་མཐར་ཡིན་ནའང་དེ་ནི་ཉམས་མྱོང་དང་བྱིན་རླབས་མཁྱེན་བརྩེ་ལྡན་པའི་བླ་མ་མཚན་ཉིད་དང་ལྡན་པ་ཤ་སྟག་འབྱུང་ཅེས་སི་རྟགས་སུ་འདུག། དེ་སོང་པ་སང་ད་ཁྱོད་རང་ཡང་དེ་ནི་བཀའ་བརྒྱུད་ཀྱི་བསྟན་པ་ཟླ་བ་ཡར་གྱི་ངོ་ལྟར་དེ་ཚོ་གི་རྒྱས་པ་ཞིག་ཅོ་ཅེས་འདུག། དེ་སོང་པ་སང་ད་ཁྱོད་རང་མ་ནི་དགའ་བ་སྒོམས་ཤིག་ཐབས་པོ་ཅོས་ཤིག་གསུངས་ཏེ་དེ་ནི་ལུང་བསྟན་མཛད་མཁན་ནི་ཅི་འདུག། དེ་ཚོའི་ལུང་བསྟན་མཛད་དབུགས་དབྱུང་གཟེངས་བསྟོད་སྤྲོ་བ་སྐྱེད་པ་མཛད་དེ། དེ་ནས་བཟུང་སྟེ་དེ་ནི་ཁོང་སྐྱིད་པའི་འགོ་ཚུགས་པ་ཡིན་གསུངས་འདུག། ད་ཁོང་སྡུག་པོ་མྱོང་ཚར་ཏེ་ད་སྐྱིད་འགོ་ཚུགས་ཏེ་ཡིན་གསུངས་ཏེ། ད་དེའི་མཛད་པ་དེ་ཅི་ཡིན་ཟེར་ན་དབང་དང་གདམས་ངག་ཐོབ་པའི་མཛད་པ་ཟེར་ཏེ་ད་མཛད་པ་དྲུག་པ་དེ་གསུངས་ཏེ་ནོག་ཡ་ལེ། དེ་ནི་ད་དེ་ནི་ཁ་བོར་ས་ན། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། ང་དང་དེ་ནི་རྗེ་བཙུན་མི་ལ་རས་པའི་རྣམ་ཐར་ཉན་པའི་འོ་དགེ་བའི་རྩ་བ་འདི་ཡིས་གཙོས་པའི་དགེ་བའི་རྩ་བ་ཅི་ཞིག་བསགས་ན་ཡང་དེ་ནི་དེ་ཐམས་ཅད་རྫོགས་པའི་སངས་རྒྱས་སི་གོ་འཕང་ཐོབ་པའི་ཆེད་དུ་ཡོངས་སུ་བསྔོ་བར་བགྱིའོ་བསམས་ཏེ། འོ་ད་དེ་ཚོ་གི་བསྔོ་བ་སལ་ལ་མཛད། ཡ་ཇུ་བཀའ་དྲིན་ཆེ།